This is Anil Ranjan. ସମସ୍ତଙ୍କୁ ମୋର ଜୁହାର ଆଉ ସମସ୍ତଙ୍କୁ ସ୍ୱାଗତ କରୁଛେ ମୋର ଡ୍ରାମା ଟିଭି ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍କେ। ଆଜି ମୁଇଁ କାନ୍ ଫୁଡ଼ାମି ମୋର୍ ଭାଞ୍ଜି ମାନଙ୍କରଟା। ମୋର୍ ଦୁଇଟା ଦିଦି ଅଛନ୍, ସସ୍ମିତା ଆଉ ସଙ୍ଗୀତା। ବଡ଼୍ ଦିଦିର ଝିଅକେ ଲଗଭଗ 10 ବରଷ ହେଲାନ, ଆଉ ସାନ୍ ଦିଦିର ଝିଅକେ 7 ବରଷ ହେଲାନ। ତ ଆଗରୁ ତ ମୋର୍ ଦେଖିଛନ୍, ନିଜେ ଇୟର୍ ପିୟର୍ସିଂ କରିଛେଁ ଇ ଗନ୍ରେ। ମୁଇଁ ମୋର୍ଟା ଫୁଡ଼ାବାର୍ ଲାଗି ଇ ଗନ୍ ଆକ୍ଚୁଆଲି ନାଇଁ ଆନିଥାଇ, ଆନିଥିଲି ମୋର୍ ଭାଞ୍ଜି ମାନଙ୍କର୍ କାନ୍ ଫୁଡ଼ାବାର୍ ଲାଗି। କାଏଁ ହେଲା ଯେ ନା, ନିଜେ ଫୁଡ଼ାଲେ ପ୍ରପର୍ ଜାଗାରେ କେନ ଫୁଡ଼ାବାର୍ ଅଛେ, ସେଫ୍ଟିଲି ଫୁଡ଼େଇ ପାରମି ବୋଲିକିରି ଆନିଥିଲି। ଆଜି ତ ସମସ୍ତେ ସୁନାରୀ ଦୁକାନ୍କେ ଗଲେ ବି ଗନ୍ ଧରିକି ଫୁଡ଼ଉଛନ୍। କାଏଁ ହେଲା ଯେ ଇଟା ସେଫ୍ଟି ଆର୍ ପେନ୍ ନାଇଁ ହେବାର୍, ତ ଛୁଆମାନେ ଫୁଡ଼ାବାର୍କେ ବି ନାଇଁ ଡରବାର୍, ହେଥିର୍ ଲାଗି ଫୁଡ଼ଉଛନ୍। 10 ବରଷ ହଉଛେ ବଡ଼୍ ଭାଞ୍ଜିକେ, ବଡ଼୍ ଦିଦିର ଛୁଆକେ। ତ 10 ବରଷ ହେଲାନ, କାନ୍ ଟିକେ ମୋଟା ହେବାନ, ଟିକେ ଟିକେ ପେନ୍ ହେଇପାରେ। ଗନ୍ରେ ପିୟର୍ସିଂ କଲା ବେଲେ ତ ପେନ୍ ନାଇଁ ହୁଏ, ଅଧା ଘଣ୍ଟା ଘଣ୍ଟେ ପରେ ଟିକେ ଟିକେ ପେନ୍ ହେବା। କିନ୍ତୁ ସାନ୍ ଦିଦିର ଝିଅକେ 7 ବର୍ଷ ହଉଛେ, କାନ୍ ପୁରା ରୁଆ ଭଲିଆ ପତଲା ଥିବା, ତ ପେନ୍ ମୋଟେ ନାଇଁ ହୁଏ। ତ ମୁଇଁ ସମସ୍ତଙ୍କୁ ସଜେଷ୍ଟ କରମି, ନିଜର ଛୁଆମାନେ ଯେତେବେଲେ ବହୁତ ସାନ୍ ଥିବେ, ସେତ୍କି ବେଲେ ଫୁଡ଼ାବାଟା ବେଟର୍ ଏ। ମହାରାଷ୍ଟ୍ରରେ ନିଜର ମୁଡ଼୍ ଛୁଆ ଯେତେବେଲେ ଟେକି ଦେସି କି, ସେତ୍କି ବେଲେ କାନ୍ ଫୁଡ଼େଇ ଦେସନ୍। ମୁଇଁ ତ ମୋର୍ ଛୁଆ ବାବୁକୁ କି ନିନିକୁ କାନ୍ ଫୁଡ଼ାମି, ଆଉ ସେ ବି ବହୁତ ସାନ୍ଟେ ଥିବା, ମୁଡ଼୍ ଟେକି ଦେଲେ କି ଫୁଡ଼େଇ ଦେମି, ଯେବେ ହେବା ମୋର୍ ଛୁଆ ଭଲ ତ। ଆଉ ବହୁତ ସୁନ୍ଦର ଦିଶସନ୍ ବାବୁ ହଉ କି ନିନି ହଉ, ଛୋଟ୍ ସାନ୍ ଥିବେ ଛୁଆ, ଆଉ କାନ୍ ଏନ ଟପ୍ଟେ କି ବାଲିଟେ ଲଗେଇଦେଲେ ବହୁତ ସୁନ୍ଦର ଦିଶସନ୍। ତ ମୁଇଁ ଖୁବସୁରତି ଲାଗି ହିଁ ଫୁଡ଼ାମି। ତ ମୋର୍ ଭାଞ୍ଜି ଦୁଇଟା ବହୁତ ଏକ୍ସାଇଟେଡ୍ ଅଛନ୍। କେତେ ଦିନୁ କହୁଥିଲେ କି ମାମା, ଆମର୍ କାନ୍ କେବେ ଫୁଡ଼େଇ ଦେବ, କାନ୍ ଫୁଡ଼େଇ ଦେବ। ତ ଆଜି ସେ ଦିନ୍ ଆସିଛେ, କାନ୍ ଫୁଡ଼ାବାର୍ ଦିନ୍। ତ ଫୁଡ଼ାମା ଇ ଗନ୍ରେ। ଚାଲ, ସେଫ୍ଟିଲି ଫୁଡ଼ାମା, ବି କେୟାରଫୁଲ୍। ଚାଲ ଦେଖମା ଆମ ସମ୍ବଲପୁରୀ ବ୍ଲଗ୍ year piercing. Wow, amazing set of ear piercing gun. କେନ୍ ଟପ୍ ପିନ୍ଧବ କହ? Pink colour, pink colour. Pink. ଏଇଟା, ଏଇଟା, ଏଇଟା। ପିଙ୍କ କଲର୍ ତ? ଠିକ୍ ଅଛି। ଏବେ ଗନ୍ରେ କାନ୍ ଫୁଡ଼ାବାର୍ ଆଗରୁ କାନ୍ରେ ନଡ଼ିଆ ତେଲ୍ ନେଇକରି କାନ୍କେ ଟିକେ ଭଲସେ ମସାଜ୍ କରିଦେବାର୍ ଅଛେ, ତ କାନ୍ଟା ଟିକେ ସଫ୍ଟ ହେଇଯିବା ଆଉ ଭଲ୍ କରି ପିୟର୍ସ ହେବା ଆଉ ପେନ୍ ନାଇଁ ହୁଏ। ସୋ ମୁଇଁ ତେଲ୍ ଟିକେ ଟିକେ ଲଗେଇ ଦଉଛେଁ। ଏବେ ସାନ୍ ଭାଞ୍ଜିଟା ଲଗାମି ତେଲ୍। କାନ୍ର ସେଣ୍ଟର୍ରେ ଯେନ ମତେ ହୋଲ୍ କରବାର୍ ଅଛେ, ପ୍ରପର୍ ଜାଗାରେ ମୁଇଁ ମାର୍କିଂ ପେନ୍ରେ ପଏଣ୍ଟିଂ କରିଦଉଛେଁ। ପ୍ରପର୍ ଜାଗାରେ ମୁଇଁ ପଏଣ୍ଟିଂ କଲି କି ନାଇଁ ବୋଲି ମୋର୍ ବଡ଼୍ ଦିଦି, ୟାନି କି ଭାଞ୍ଜିର ମା ଦେଖୁଛନ୍। ଏବେ ସାନ୍ ଦିଦିର ଝିଅର ପଏଣ୍ଟିଂ କରୁଛେଁ, ସରିଗଲା। ଏବେ ଗନ୍ରେ ମୁଇଁ ଷ୍ଟଡ୍ ଲଗଉଛେଁ, ଷ୍ଟଡ୍ ଫିଟ୍ କରମି, ଯେନ୍ଟା କି ଷ୍ଟୋନ୍ ବାଲା ଷ୍ଟଡ୍ ଏ। ଷ୍ଟଡ୍ ଫିଟ୍ ହେଇଗଲା, ଏବେ ପିୟର୍ସ କରମି। ମାର୍କିଂ ପେନ୍ରେ ଯେନ୍ ଜାଗାରେ ମୁଇଁ ପଏଣ୍ଟିଂ କରିଥିଲି, ସେ ପଏଣ୍ଟିଂ ଜାଗାରେ ଷ୍ଟଡ୍ର ପିନ୍କେ ସେଟ୍ କଲି। ଏବେ ଗନ୍ ଚଲାମି। ୱାଓ, ହେଇଗଲା, ହେଇଗଲା ଜିନିଷଟା। ପଛଆଡ଼େ ଲଗେଇ ଦିଅ ହେଟା ପହଲା। ଇଜିଲି କଢ଼ା ହେଇଗଲା ବୋଲି ଖୁସିରେ ସମସ୍ତେ ରଡ଼ୁଛନ୍। ନା ରଡ଼, ନା ରଡ଼, ଟିକେ, ଟିକେ। ବିନା ଦରଦରେ କାନଫୁଡ଼ା ହେଇଗଲା ବୋଲି ମାମା ବହୁତ ଖୁସିରେ ହସୁଛନ୍। ଏବେ ଗନ୍ରେ ଦୁସରା ଷ୍ଟଡ୍ ଲଗୁଛେଁ ଆର କାନ୍ ଫୁଡ଼ାବାର୍ ଲାଗି। ମାମା, ପିଙ୍କ କଲର୍ରେ ମସ୍ତ ଲାଗୁଛି। ୱାଓ! ମୋର୍। ୱାଓ! କାନଫୁଡ଼ା ସରିଗଲା, ମାମା ମାନେ ଏବେ ଖୁସିରେ ୱାଓ ୱାଓ ଡବଲ ୱିଶ୍ କରୁଛନ୍। ୱାଓ କରିଦିଅ ଟିକେ। ୱାଓ କରିଦିଅ।